मोहन भाई सोनार मोर को शिकार करने को जाए छे एटा जोक करनी देखलो केते तोरे बेका बोला चले शिखर चलो मैं तो चाची चोरी ना मैं कौन था चोर देवर काली साथी को ले तुम और सोनार देखा
ମଣିଷ ଗୋଟେ ପଶୁ ଯାହା କହୁଛେ ଫସେଇ ଦୌଡ଼ି ପକେଇ ଏଇଟାକୁ ସାଙ୍ଗ ହିସାବରେ କହୁଛି ନିର୍ବାବୁ ଗୁଡ଼ାକି ଭଲ ଜମାଟା କରିଦେବ ଆଉ କିଛି ନ କହି ଘର ଭିତରକୁ ଯାଉଛି ଏଇଟା କହୁଛି ଭୁଜ ହେଉଛି ମୋ ଗୁରୁଙ୍କ ଝିଅ ଆଉ ମୋ ଭଉଣୀ ମଧ୍ୟ ଆଉ ତା ବିରୁଦ୍ଧରେ ଯଦି କିଛି ଷ୍ଟେପ୍ ନେବାକୁ ଚେଷ୍ଟା ତାହେଲେ ମୁଁ ଭୁଲିଯିବି ତୁ ମୋ ସାଙ୍ଗ चेष्टा करे सुरा मास्टर परिपथको स्पर्श करदेवी